Press the bell icon on the YouTube app and never miss another update. ଏ ପକ୍ସ ପଡ଼ିଛି, ପକ୍ସ ପଡ଼ିଛି। ପକ୍ସ ଗୋଟେ ପଡ଼ିଛି। ଭେଟ୍, ଭେଟ୍, ଭେଟ୍। ଖୁବ୍ ଟଙ୍କା ଅଛି ରେ। କଲ୍ କର, କଲ୍ କର, ଅଭିକେ କଲ୍ କର। ଅଭିକେ କଲ୍ କର। ପାର୍ଟି କର୍ମା ନା, କଲ୍ କର। ହଁ, ହ୍ୟାଲୋ ଅଭି, ଜଲଦି ଆ। ପଇସା ଅମରାଲୁ ଆମେ। ଲଟେରୀ ଲାଗିଛେ, ହଏ, ହଏ। ହଁ, ଅଭି ଜଲଦି ଆ, ପାର୍ଟି କର୍ମା, ବଡ଼ ପାର୍ଟି ଗୋଟେ କର୍ମା। ହଁ, ହଁ, ଧରମଗଡ଼ ଯିମୁ, ଚିନ୍ତା ନାଇଁ କର। ହଁ, ଜଲଦି ଆ। ଧର୍ମଗଡ଼ ଯାଇଥିଲେ ପ୍ୟାଣ୍ଟ ଗୋଟେ ଆଣିଥିଲି କି ନାଇଁ? ପ୍ୟାଣ୍ଟ ଖୋଲିଲା, ଏଟା ଖୋଲା ବାଲା। ତାରଟା ହେଇଥିବା, ତାରଟା ହେଇଥିବା ରେ, ଏବେ ଗଲେ ଯେ। ହଁ, ତାରଟା ହେଇଥିବା। ପଇସା ଖୁବ୍ ଅଛି ଗା, ପାର୍ଟି ଗୋଟେ କର୍ମୁ। ଥେବ୍ ଗା ଭୁକୁଆ, ପଇସା ବଡ଼ ଜିନିଷ ନିସେ ରେ ଭୁକୁଆ, ଜାନଛୁ କି ନି? ପଇସା କ୍ୟା କରବୁ? ହଁ। ପଇସା ତ ଆମେ କମଉଛୁ ଏନ୍ତି। ହେଁ? ପଇସା କମଉଛୁ କି ନି? ହଁ। ତାର ATM ଅଛି ଗା, ଆଧାର କାର୍ଡ ଅଛି, ତାର କ୍ରେଡିଟ୍ କାର୍ଡ ମାନେ ଅଛି। ତାର ନମ୍ବର ଅଛି ଗା? ନମ୍ବର ବି ଅଛି, ଅଛି ଗା, ତାର ନମ୍ବର ବି ଅଛି। ଶୁନ୍, ଶୁନ୍ ବୁଢ଼ା, ହଁ। ପଇସା ତ ବୁଢ଼ା ଆମେ କ୍ୟା କରମୁ? ପଇସା ତ ସେ ଗୋଟେ କାମ ନେ ବି ଲଗେଇଥିବା ପଇସା, କି ନି? ହଁ। ସୁନା ସୁନି ବନ୍ଧା ବନ୍ଧି କରି କରି ବି ଆଣିଥିବା। ହଁ। ହେଁ? ଯେ ନମ୍ବର ନେ ଫୋନ କରସି ଥେବ୍, ହେଁ? ହଁ। ଇମନ୍ ତ ଗଲେ ନା ଖୁବ୍ ଦୂର ଯିଥିମା ନା। ହେଁ? ତେବେ ନମ୍ବର କୁହ ତ, ହେଁ? ହଁ, ନମ୍ବର କୁହ ତ। 77। ହଁ। 355। ହଁ। 89। ହଁ। 104। ହଁ। ହଁ, କଲ୍ କର। ହଁ, ହ୍ୟାଲୋ। ହଁ, ତମେ ଯେନ୍ଟା ଏବେ ନି ଗଲ କେଁ? ଯେ ତମର୍ ପର୍ସ ପଡ଼ିଯାଇଥିବା, ଦେଖି ଦେଖ, ତମର୍ଟା ନା ହୋ, ତମର୍ ନାଁ କାଁ ଅଛେ, ତମର୍ ନାଁ କାଁ ନାନୁ? ଅଭି। ହଁ, ଅଭି ତ, ହଏ, ହଏ, ଅଭି, ଅଭି, ହଏ। ହଁ, ହଁ, ଯେ ତମର୍ ପର୍ସ ପଡ଼ିଛେ ଯେ ପଇସା ପତର୍ ବି ଅଛେ, ତମର୍ କାର୍ଡ ଯେନ୍ତି ମାନେ ଅଛେ ଭାଇ, ATM ଫେଟିଏମ୍ ସବୁ ଅଛେ। ହଁ, ହଁ। ଯେ ତମେ ଆସ୍ବ ତ ଏବେ? ହଁ, ଆସ ତାହେଲେ ଆମକେ ଯାଏ ସେ ଆମର୍ ସେ କ୍ଲବ୍ ଛକ୍ ନି ଅଛେ କେଁ? ସେ ଲଗେ ଆମେ ଅଛୁଁ ତାହେଲେ। ହଁ, ହଁ, ଆସ, ଆସ। ହଁ, ହଁ, ଯେ ଲଗେ ଗଲେ ବି ଫୋନ୍ କରିଦେଲେ ବି ଆମେ ଜାନ୍ମୁ ନା ଯେ। ଏବେ ତ ଯୋଉ ତମେ ଆମେ ହାକ୍ ଦେଲେ ବି ନି ଶୁନ ବୋଲିକରି ଫୋନ୍ କର୍ନୁ। ହଁ, ଠିକ୍ ଅଛେ ତାହେଲେ, ଆସ। ରଖୁଛୁଁ। ହଁ, ହଁ, ଠିକ୍ ଅଛେ ତାହେଲେ, ହଁ। ଏକ ନମ୍ବର, ଏକ ନମ୍ବର। ଏଟା ଫିରେଇ ଦେମୁ, ଜାନଛୁ କି ନି? ନା। ହେଁ? ହଁ, ହଁ। ଇ ଜିନିଷ୍ ବଡ଼ ଜିନିଷ୍ ନି ସେ ଭାଇ। ହଁ। ପଇସା ବଲବା ଜିନିଷ୍ ତାର୍ ବି ଗୋଟେ କାମ୍ ନେ ସେ ଲଗେଇଥିବା ପଇସା, ହେଁ? ହଁ। ଆରେ ଭାଇ ବିକାଶ, ଆରେ ଭଲ୍ ତ? ଭଲ୍ ନା ଭାଇ। ଆଜି ମୋର୍ ଚାକରିର୍ ଫାର୍ଷ୍ଟ ଦରମା ମିଲଲା ରେ, ପାର୍ଟି ଫାର୍ଟା ଗୁଟେ କରମୁ। ହଁ, ଚାଲ୍ ପାର୍ଟି ଫାର୍ଟା କର୍ମା, ଏନ୍ତି ତ ସବୁଦିନ ଦରମା ପାଉଥ ମାସ୍ କେ ମାସ୍, ଆର୍ ମୋକେ ଏନ୍ତି ପାର୍ଟି ଦଉଥ। ହଁ, ଚାଲ୍, ତୋର୍ ଖୁସି ନେ ମୋର୍ ଖୁସି। ହଁ, ଗୋଲା ମୁଣ୍ଡା, ଗୋଲା ମୁଣ୍ଡା ଚିକେନ ଫିକେନ ଖାଇମୁ। ହଁ, ଚାଲ୍। ତୁଇ ଫାର୍ଷ୍ଟ ଦରମା ଗୁଟେ ପାଇଲୁ ଯେ ପାର୍ଟି ଫାର୍ଟି ଗୁଟେ ଦେବୁ କାଁ? ଶୁନ୍ ଭାଇ, ପାର୍ଟି ଦେବାଟା କିଛି କଥା ନି ସେ ଭାଇ। ପାର୍ଟି ଦେବାଟା କିଛି କଥା ନି ସେ। ବୁଝିଲୁ କି ନି? ମୋର୍ ଘରେ ନା ମୋର୍ ବାପା ଅଛେ, ମୋର୍ ମା ଅଛେ, ଜାନଛୁ କି ନି? ମୁଇଁ ଫାର୍ଷ୍ଟ କରି ଚାକିରି କରିଛେଁ ଭାଇ। ତାକର୍ ମେହନତ ନେ ମୁଇଁ ପାଠ ପଢ଼ି କରି ଚାକିରି କରିଛେଁ। ସେମାନକେ ଫାର୍ଷ୍ଟ ଦରମାରଟା ନି କେଁ ଦେବି, କି ସାର୍ଟ କନା ଗୋଟେ ଘିନି ଦେବି, କି ମୋର୍ ମାକେ ଶାଢ଼ୀ ଗୋଟେ ଘିନି ଦେବି, ଜାନଛୁ କି ନି? ମୋର୍ ଭଉଣୀ ଗୋଟେ ଅଛେ, ମୋର୍ ଭଉଣୀକେ ତାକେ ଗୋଟେ ଡ୍ରେସ୍ ଗୋଟେ ଘିନି ଦେବି। ତାପରେ ନା ସେ ପଇସା ଯଦି ମୁଇଁ ତୋକେ ପାର୍ଟି ଦେବି, ହେନ୍ତା କିଛି ନାଇଁ ସେ, ଦେବି। ଇ ମାସେ ନି ହେଲେ ଆର୍ ମାସେ ଦେବି, ନେକ୍ସଟ ମାସେ ଦେବି, ଜାନଛୁ କି ନି? ସେମାନକେ କିଛି କିଛି ଗୋଟେ ଦେବି। ଏବେ ଘରେ ନାଇଁ ବୋଲବେ, ମୋର୍ ପଡ଼ାର ସାଙ୍ଗସାଥି ଅଛନ୍, ପଡ଼ାର ଲୋକମାନେ, ସେମାନେ ବୋଲବେ ଯେ, "ହା, ତୋର୍ ପିଲା ଚାକିରି କଲା ଗା, କେଟା ଆନଲ ଗା?" ବୋଲେ କହେମେ, ଜାନଛୁ କି ନି? ସେମାନେ କିଛି କିଛି ମିଠା ମିଠି 2-3 କିଲୋ ଘିନବି ଏବେ, ଆର୍ ନେବି, ଜାନଛୁ କି ନି? ଆର୍ ସେଟା ଦେବି। ଠିକ୍ ଅଛେ, ତୋକେ ଆର୍ ମାସେ ଦେବି ଭାଇ, ମୋକେ ବି ଲେଟ୍ ହେଇଗଲା, ଜାନଛୁ କି ନି? ମୋକେ ବି ଟାଇମ୍ ହେଇଗଲା, ବୁଝିଲୁ କି ନି? ହଁ। ଠିକ୍ ଅଛେ। 1 ବାଜି ଗଲା ନା, ଲଞ୍ଚ ଟାଇମ୍ ହେଲା, ଚାଲ୍ ଚାଲ୍ ଖେଇଯୁ। କେନ୍ଟା ଖେଇଯିବୁ ରେ ଭୋକୁଆ? ଯେ ମୋବାଇଲ ହେଲା ଗା, ଆମେ ଆଗେ କାଲେ ସୁନା ଖାଇ ଯାଉଥିଲୁ, ଏବେ ମୋବାଇଲ ହେଲା, ଜୋମାଟୋରୁ ମଙ୍ଗୁଛେଁ। ଥ, କାଁ କାଁଟା ମଙ୍ଗାମୁ କୁହ। ପିଜା। ପିଜା ଦୁଇଟା ମଙ୍ଗୁଛେଁ, ଆର୍ ଚିକେନ ଭାଟିଆ ଦୁଇଟା ମଙ୍ଗେଇ ଦଉଛେଁ, ହେଲା? ହଁ, 15 ମିନିଟ୍ ଭିତରେ ଆସବା। 15 ମିନିଟ୍ ଲୋକେ କାଁ କରିଥିମୁ? ଚାଲ୍, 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 ଚାଲ୍। ଚା ଚୁଆ ପିଇ କରି ଆସେଁ। ଏଟା ଥୋ ତା ଗା। ଯୋଉ ଖାଇବା ଟାଇମ୍ ହେଇଗଲା ରେ, 12 ବାଜିଲା ନା। ହେଁ? ମୁଇଁ ତ ଖାନା ନାଇଁ ଆନଲେ ଭାଇ। ତୁଇ ଖାନା ନାଇଁ ଆନଲା ଯେ କାଁ ହେଲା ନି? ମୁଇଁ ଆନିଛେଁ, ଜାନଛୁ କି ନି? ମୋରଟା ଟିକେ ଟିକେ ଭାଗ କରି ଖାଇଦେମୁ। ଠିକ୍ ଅଛି। ଚଲବା କି ନି? ହଁ। କାଲକେ ଆନବୁ ନା ହୋ। ହଁ, ଠିକ୍ ଅଛି। ଆଜି ଯେଟା ମୋରଟା ଅଛି ଧୀରେ ଧୀରେ ଖାଇଦେମୁ, ଜାନଛୁ କି ନି? କାଲକେ କହିଲେ ନା ତୋରଟା ଖାଇମୁ ଆରେ। ଯେ ଯୋଉ ହାତ ହାତେ ଧୋଇ ଦିଶୁଛୁ ନା। ଯୋଉ ହେ ଲାଗୁଛି ଖାଇ। ବସଲେ, ହେଲେ ବସ ନା। ଧରିକି ଖାଇ ଦେଇଥା। ଜାନଛୁ କି ନି, ସେ କାମ୍ କେ ନି କେଁ, ପୁରା ସରେଇ ଦେମୁ, ଜାନଛୁ କି ନି? ହଁ। ସରେଇ ଦେଇ କରି ଯେତେବେଲେ ବି ଯିମୁ, ଜାନଛୁ କି ନି? ହଁ? ହଁ, ଠିକ୍ ଅଛି। ହାଟ ନି ସରା ତ ନି ଯିଏ। ହଁ। ବେଲେ ଇଟା ସରାଲେ କାଲକେ ସେ କାମ୍ କରମୁ, ହଁ, ଜାନଛୁ କି ନି? ହଁ? ହଁ। ପଇସା ଚିନ୍ତା ନି କର, ପଇସା ଜାନଛୁ କି ନି? ବେଲେ ପଇସା କେବେ କାମ୍ କରି ନି ଯିମୁ କେଁ? ହଁ। ପଇସା ଆମରଟା ଦେଇଦେବ, ଜାନଛୁ କି ନି? କାମ୍ କଲା ପଇସା। ହଁ। ପଇସା ଆମକେ ଦେଇଦେବ, ବୁଢ଼ା ଆମର କାଲକେ ଆର୍ କାମ୍ କରିଦେମୁ, ସେ କାମ୍ କରିଦେମୁ, ଆମେ ସେ କାମ୍ ସରିଦେମୁ, ଠିକା ଆସେ, ଆର୍ ସେ କାମ୍ ଆମେ କାଲି କରିଦେମୁ। ଇଟା ଏତିଟା 500 ହେଲେ ସେଟା 1000, ହଁ, ଠିକ୍ ଅଛି। ସରି ଦି କରନି କାଁ? ପାର୍ଟି ଗୋଟେ ହେବା ତ। ପାର୍ଟି କରମୁ, ସେନୁ କାମ୍ ତ ଆଗଲି ଚାଲୁଛେ ଦେଖା, କାମ୍ ସରୋ, ତାପରେ ପାର୍ଟି କରମୁ ଗୋଟେ ଦିନ, ଯେନ୍ ଫ୍ରି ଟାଇମ୍ ମିଲବା, ଠିକ୍ ଅଛି। ସେଦିନ, ଜାନଛୁ କି? ହଁ? ହଁ। ଆଜ୍ଞା ନମସ୍କାର। ଆମେ କଳାହାଣ୍ଡି ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍ରୁ କହୁଛୁ। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବା କାଜେ ଆମର୍ କଳାହାଣ୍ଡି ବ୍ଲଗ୍ସ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ସବସ୍କ୍ରାଇବ୍ କରନ୍, ବେଲ୍ ଆଇକନ୍ ଅଛେ ସେଟାକେ କ୍ଲିକ୍ କରନ୍, ଲାଇକ୍ ସେୟାର କରନ୍, କମେଣ୍ଟ ବି କରନ୍। ଆମର୍ କେନ୍ଟା କମି ଅଛେ ଯେ ଆମେ ସେ କମିକେ ସୁଧରାବା କାଜେ ଚେଷ୍ଟା କରମୁ ଆଜ୍ଞା। ଆରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍। ନମସ୍କାର, ଆମେ ରହୁଛୁ। ଆରେ ଆମେ ସବସ୍କ୍ରାଇବ୍ କଲେ ଆଗେ ବଢ଼ି ପାରମୁ। Like, like, share, bail icon, comment. Bail icon ball ନି ବଲ୍।